ܡܨܝܬܘܢ ܕܪܫܢ ܡܠܘܐܐ ܕܓܘܓܪܦܝܐ 12 ܣܦܪܝܐ. ܕܐܬܚ ܠܥܡܘܠܐ ܐܚܪܢܐ ܡܢ ܥܡܘܠ̈ܐ ܕܩܝܡܬܐ ܕܨܢܥܬܐ ܝܠܗ ܦܘܠܚܢܐ. ܣܘܟܠܐ ܕܦܘܠܚܢܐ ܝܠܗ ܐܝܕܐ ܦܠܘܚܬܐ ܘܡܕܒܪܢܘܬܐ ܡܛܘܟܣܬܐ. ܬܪܝ ܡܢܕܝܢ̈ܐ ܐܝܬ ܓܘܗ، ܐܝܕܐ ܦܠܘܚܬܐ ܘܡܕܒܪܢܘܬܐ ܡܛܘܟܣܬܐ. ܐܢ ܐܬܝ ܡܚ ܓܘܒܝ̈ܐ ܘܡܚ ܣܦܝܩ̈ܐ. ܐܝܕܐ ܦܠܘܚܬܐ ܒܘܫ ܪܒܐ ܣܦܝܩ̈ܐ، ܡܕܒܪܢܘܬܐ ܡܛܘܟܣܬܐ. ܦܐܫ ܚܘܫܒܢܐ ܦܘܠܚܢܐ ܝܠܗ ܡܢ ܐܣܛܘܟܣ̈ܐ ܐܢܢܩܝ̈ܐ ܠܟܠ عمليات ܨܢܥܬܢܝ̈ܐ. ܟܠ عمليات ܨܢܥܬܢܝ̈ܐ ܗܪ ܒܣܡܟܝ ܠܐܝܕܐ ܦܠܘܚܬܐ. ܗܡ ܐܢ ܗܘܐ ܡܦܠܚܝ ܓܘ ܣܡܓܘܪܐ ܐܣܢ̈ܐ، ܗܪ ܒܣܡܟܝ ܠܐܝܕܐ ܦܠܘܚܬܐ. ܐܠܐ ܓܪܓ ܕܐܗܐ ܐܣܛܘܟܣܐ ܓܘ ܡܓܒܝܬܐ ܕܫܘܦܐ ܕܨܢܥܬܐ ܚܠܦ ܡܢ ܨܢܥܬܐ ܡܢ مصنع ܠܐܚܪܢܐ. ܠܐ ܦܝܫܐ ܓܘܫܩܬܐ ܠܐܝܕܬ̈ܐ ܦܠܘܚܝ̈ܐ ܡܢ ܟܪܟܡܝܘܬܐ، ܐܝܡܢ ܕܝܘܚ ܒܐܡܪܐ ܐܝܕܐ ܦܠܘܚܝܬܐ، ܠܐ ܝܘܚ ܒܣ ܣܘܟܠܐ ܕܝܗ ܘܠܐ ܝܠܗ ܒܣ ܡܪܟܡܝܘܬܐ، ܡܢ ܟܪܟܡܝܘܬܐ ܐܘ ܦܪܝܬܐ ܕܡܢܝܢܐ ܦܠܘܚܝܐ. ܠܐ ܝܠܗ ܒܣ العدد، الكمية ܐܡܪܚ. ܐܠܐ ܠܕܪܓܐ ܕܡܗܝܪܘܬܐ ܕܝܕܥܬܐ ܐܡܢܝܬܐ. مهارة والخبرة الفنية. ܡܗܝܪܘܬܐ ܘܝܕܥܬܐ ܐܡܢܝܬܐ ܕܐܝܬ ܠܗ ܐܢܝ ܐܝܕܝܗܝ ܦܠܘܚܝ̈ܐ. ܟܕ ܫܪܛܐ ܝܠܗ ܓܘ ܩܝܡܬܐ ܕܨܢܥܝܬ̈ܐ ܦܪܝܬܐ ܕܦܠܚ̈ܐ ܡܪܐ ܡܨܝܬܐ ܥܠܝܬܐ، ܡܗܝܪܘܬܐ ܓܘܪܬܐ ܓܘ ܬܦܪܝܬܐ. ܚܕܟܡܐ ܨܢܥܝܬ̈ܐ ܠܐ ܣܡܟܝ ܐܠܐ ܠܐܝܕܐ ܦܠܘܚܝܬܐ ܕܗܘܝܐ ܡܗܝܪܬܐ ܘܕܗܘܝܬ ܠܗ ܝܕܥܬܐ ܐܡܢܝܬܐ. ܐܦ ܣܘܓܐ ܕܐܘܚܕܢܘܬܐ ܡܪܘܝܢ̈ܐ ܦܪܝ ܓܘ ܡܢܝܢܐ ܓܘܪܐ ܡܢ ܐܝܕܬ̈ܐ ܦܠܘܚܝ̈ܐ، ܐܠܐ ܣܢܝܩܐ ܝܠܗ ܠܡܢܝܢܐ ܕܦܠܚ̈ܐ ܡܗܝܪ̈ܐ. ܒܨܘܪܐ ܦܠܚ̈ܐ ܡܗܝܪ̈ܐ ܓܘ ܕܐܢܝ ܐܘܚܕܢܘܬܐ ܡܪܘܝܢ̈ܐ. ܕܪܫܚ ܠܐܗܐ ܓܘ ܗܡܙܡܬܢ ܥܠ ܩܛܪܐ ܕܬܪܨܐ ܘܐܢܝ ܐܘܚܕܢܘܬܐ. ܢܦܩܢܘܬܐ، ܬܪܨܝ ܢܦܩܬܐ ܕܦܘܠܚܢܐ ܒܚܡܘܝܬ̈ܐ ܦܪ̈ܝܫܐ ܡܢ ܟܢܫܐ ܕܢܦܩܬܐ ܕܦܘܠܚܢܐ ܓܘ ܬܦܪܝܬܐ. ܝܥܢܝ ܡܛܝܐ ܢܦܩܬܐ ܕܦܘܠܚܢܐ ܡܐ ܕܦܐܫ ܗܘܐ ܠܗ ܡܢ ܐܓܪ̈ܐ، ܡܢ ܩܢܝܬ̈ܐ، ܡܢ ܝܘܬܪܢܐ ܩܐ ܦܠܚ̈ܐ ܐܝܕܐ ܦܠܘܚܝܬܐ، ܚܠܦ ܡܢ، ܦܪܫ ܡܢ ܟܢܫܐ ܢܦܩܬܐ ܡܘܦܠܚܐ ܓܘ ܬܦܪܝܬܐ ܒܝܢ 7، 16 ܓܘ ܡܐ ܓܘ ܨܢܥܝܬ̈ܐ ܦܪ̈ܝܫܐ. ܡܨܝܢܬܐ ܝܠܗ ܕܫܢܬܐ ܕܨܢܥܝܬ̈ܐ ܠܦܘܬ ܐܢܢܩܝܘܬܐ ܕܐܓܪ̈ܐ ܕܦܘܠܚܢܐ ܘܐܕܫܝܘܬܐ ܓܘ ܦܘܣܩܢ̈ܐ ܕܡܓܒܝܬܐ ܕܫܘܦܢ̈ܐ ܐܝܟ ܕܐܬܝ. ܡܢܕܝ ܩܕܡܝܐ ܐܝܬܠܢ، ܨܢܥܬܐ ܠܐ ܬܥܒܕܐ ܒܝܬܒܬܝܗܝ، ܝܥܢܝ ܓܘ ܫܘܦܐ ܕܝܗܝ ܦܠܚܬܐ ܕܐܝܕܬ̈ܐ ܦܠܘܚܝ̈ܐ. ܝܥܢܝ ܨܢܥܬܐ ܠܐ ܩܝܡܐ ܐܘ ܠܐ ܐܣܪܐ ܓܘ ܫܘܦܐ ܕܗܘܝܬ ܓܘܗ ܐܝܕܐ ܦܠܘܚܝ̈ܐ، ܐܘ ܕܗܘܝ ܥܡܠܝܬܝܗܝ ܐܣܢ̈ܐ ܐܝܟ ܨܢܥܬܐ ܕܡܕܟܝܬܐ ܕܢܦܛܐ. ܝܥܢܝ ܐܢܐ ܨܢܥܝܬ̈ܐ ܐܟܐ ܠܐ ܣܢܩܝ ܠܓܘ ܚܕ ܕܘܟܬܐ ܕܝܡܪ ܐܝܕܬ̈ܐ ܦܠܘܚܝ̈ܐ، ܐܠܐ ܣܒܒ ܥܡܠܝܬ̈ܐ ܕܝܗܝ ܒܘܫ ܪܒܐ ܗܘܝ ܓܘܗ ܐܣܢ̈ܐ، ܝܥܢܝ آلات. ܐܝܟ ܨܢܥܬܐ ܕܐܟܝ ܐܡܪܢ ܡܕܟܝܬܐ ܕܢܦܛܐ، ܐܘ ܢܬܦܝ ܠܗ ܥܒܘܕܐ ܫܘܦܢ̈ܐ ܐܚܪ̈ܢܐ. ܠܐ ܐܠܐ ܐܝܕܐ ܦܠܘܚܝܬܐ ܢܬܦܝ ܠܗ، ܐܠܐ ܥܒܘܕܐ ܐܚܪ̈ܢܐ، ܚܘܠܐ ܩܕܡܝܐ، ܡܚ ܨܢܥܬܐ ܫܟܪ، ܐܘ ܨܘܒܝ ܐܘܚܕܢ̈ܐ، ܨܘܒܝ ܐܘܚܕܢ̈ܐ ܓܪܫܝ ܠܗ ܨܢܥܬܐ، ܦܝܫܐ ܒܚܕ ܫܘܦܐ ܝܬܒܬܐ ܕܝܗܝ، ܡܚ ܐܠܘܡܝܢܝܘܡ. ܦܐ ܐܝܕܢ ܨܢܥܝܬ̈ܐ ܡܫܚܠܦܐ ܝܠܗ ܡܢ ܟܪܣܢܝܩܘܬܐ ܠܐܝܕܐ ܦܠܘܚܝܬܐ. ܕܬܪܝ، ܨܢܥܝܬ̈ܐ ܕܝܣܩܝ ܒܐܕܫܝܘܬܐ ܕܦܘܠܚܢܐ ܒܕܪܓܐ ܩܕܡܝܐ. ܐܕܫܝܘܬܐ ܕܦܘܠܚܢܐ، نوعية العمل. ܘܝܠܗ ܐܕܫܐ ܪܒܐ، ܘܝܠܗ ܡܢ ܨܢܥܝܬ̈ܐ ܕܛܠܒܝ ܡܨܝܬܐ ܓܘܪܬܐ ܡܢ ܡܗܝܪܘܬܐ ܕܐܝܕܐ. ܒܥܝܐ، ܐܢܐ ܨܢܥܝܬ̈ܐ ܒܥܝܐ ܠܗ ܦܘܠܚܢܐ ܐܢܢܩܝܐ ܕܝܗܝ ܓܘ، ܝܥܢܝ ܦܠܚܝ ܝܣܩܝ ܓܘ ܐܕܫܝܘܬܐ ܕܦܘܠܚܢܐ، نوعية العمل، ܕܪܓܐ ܩܕܡܝܬܐ. ܘܝܠܗ ܐܢܐ ܨܢܥܝܬ̈ܐ ܕܛܠܒܝ ܚܕ ܡܨܝܬܐ ܓܘܪܬܐ ܡܢ ܡܗܝܪܘܬܐ ܕܐܝܕܐ، ܐܘ ܡܢ ܡܕܝܠܢܘܬܐ دقيق، ܒܥܝܐ تخصص ܓܘܗ. ܡܢܝܗܝ ܨܢܥܬܐ ܕܬܨܒܝܬ̈ܐ، ܫܡܪ̈ܝܬܐ، ܝܥܢܝ صناعة الحلي، المجوهرات، ܫܥܬ̈ܐ، ܦܪܘܬܐ، الفرو، ܘܐܣܢ̈ܐ ܡܘܣܝܩܝ̈ܐ، آلات موسيقية، ܘܬܘܩܢ̈ܐ ܐܠܟܬܪܘܢܝ̈ܐ. ܐܢܐ بالذات، ܐܢܐ ܨܢܥܝܬ̈ܐ ܟܐ ܦܠܚܝ، ܝܥܢܝ ܝܠܗ ܣܢܝܩܐ ܠܐܝܕܐ ܦܠܘܚܝܬܐ ܡܗܝܪܬܐ ܐܘ ܕܗܘܝܬ ܠܗ ܡܕܝܠܢܝܘܬܐ ܕܩܝܩܬܐ. ܠܐ ܟܠ ܐܝܕܐ ܕܗܘܝܐ ܡܨܝ ܡܬܪܨܝ ܐܢܐ ܡܢܕܝܢ̈ܐ، ܐܢܐ ܨܢܥܝܬ̈ܐ. ܘܐܢܐ ܠܐ ܩܝܡܝ ܐܠܐ ܐܢ ܦܪܥ ܠܗ ܡܢܝܢܐ ܓܘܪܐ ܡܥܝܕܐ ܥܠ ܦܘܠܚܢܐ، ܕܗܘܐ ܝܠܝܦܐ ܠܦܘܠܚܢܐ، ܕܗܘܐ مدرب ܥܠ ܦܘܠܚܢܐ، ܐܢܝ ܨܢܥܝܬ̈ܐ. ܒܣܘܓܐ ܗܘܐ ܩܘܪܒܐ ܡܢ ܡܕܝܢܬ̈ܐ ܓܘܪ̈ܐ ܐܘ ܓܘܗ، ܡܣܒܒ ܐܢܝ ܐܝܕܐ ܦܠܘܚܝܬܐ ܡܗܝܪܬܐ ܓܘ ܕܐܢܐ ܕܘܟܢ̈ܐ ܗܘܐ، ܡܕܝܢܬ̈ܐ ܓܘܪ̈ܐ ܐܘ ܩܘܪܒܐ ܕܝܗܝ. ܬܠܬܐ، ܨܢܥܝܬ̈ܐ ܕܝܨܦܝ ܒܦܪܥܬܐ ܕܡܢܝܢܐ ܓܘܪܐ ܡܢ ܦܠܚ̈ܐ. ܐܝܟ ܨܢܥܬܐ ܕܪܕܝܬܐ، ܕܦܠܚܝ ܓܘ ܐܠܦ̈ܐ ܡܢܝܗܝ. ܐܟܐ ܟܐ ܦܠܚܝ ܓܘ ܣܗܡܐ ܪܒܐ ܡܢ ܦܠܚ̈ܐ، ܐܝܕܐ ܦܠܘܚܝܬܐ، ܕܠܐ ܝܠܗ ܣܢܝܩܘܬܐ ܠܡܗܝܪܘܬܐ. ܐܝܟ ܨܢܥܬܐ ܕܣܩܘܪ̈ܐ، ܕܪܕܝܬܐ، ܕܘܩܢ̈ܐ ܟܗܪܒܝ̈ܐ، ܣܝܓܪ̈ܐ ܘܓܠܕܐ، ܐܢܝ ܕܒܨܝ ܥܠ ܫܘܦܢ̈ܐ ܕܦܠܝ ܓܘܝܗܝ ܦܘܠܚܢܐ. ܐܢܝ ܨܢܥܝܬ̈ܐ ܟܐ ܚܕܪܝ، ܟܐ ܒܨܝ ܠܐܢܝ ܫܘܦܢ̈ܐ ܕܥܒܕܝ ܐܝܕܐ ܦܠܘܚܝܬܐ ܐܪܙܢ. ܒܣܘܓܐ ܐܦ ܡܚܘܬܐ ܕܐܢܝ ܐܚܪ̈ܢܐ ܗܘܐ ܦܪܝܥܐ ܓܘ ܡܕܝܢܬ̈ܐ ܓܘܪ̈ܐ، ܨܝܒܐ ܨܘܒܐ ܕܬܘܬܒܘܬܐ ܫܟܝܢܐ. ܕܐܝܬ ܓܘܗ هجرة ܫܟܝܢܐ. ܐܘܐ ܝܗܘܐ ܟܠ ܡܢܕܝ ܐܣܝܪܐ ܓܘ ܦܘܠܚܢܐ. ܥܒܘܕܐ ܐܚܪܢܐ ܕܩܝܡܬܐ ܕܨܢܥܬܐ ܝܠܗ ܡܫܢܝܬܐ. ܡܝܕܥ ܡܫܢܝܬܐ ܝܠܗ ܐܘܪ̈ܚܬܐ ܘܫܒܝܠ̈ܐ ܕܡܫܢܐ ܒܝܗ ܒܪܢܫܐ ܡܦܪܝܢܘܬܐ ܕܝܗ ܡܢ ܫܘܦܐ ܠܐܚܪܢܐ. ܚܒܫܝ ܐܘܪ̈ܚܬܐ ܕܡܫܢܝܬܐ، ܐܘܪ̈ܚܬܐ ܕܪܕܝܬܐ، ܣܟܐ ܕܦܪܙܠܐ، ܐܢܐ ܒܪܝܝܐ، ܘܐܝܬܢ ܐܘܪܚܐ ܢܗܪܝܬܐ، ܡܢܝܗܝ ܝܡܐ ܘܩܢܝܐ ܡܝܝܐ، ܐܘܪ̈ܚܬܐ ܝܡܐ، ܘܫܒܟܐ ܕܐܒܘܒܐ ܕܡܫܢܐ ܢܦܛܐ، ܘܗܘܦ ܟܝܢܝܐ، ܡܫܢܝܬܐ ܐܪܝܬܐ، ܐܘܐ ܝܗܘܐ ܡܝܝܐ، ܘܚܕܟܡܐ ܡܢܝܗܝ ܫܒܟܐ ܐܒܘܒܐ ܕܝܠܗ ܠܝܒܫܐ، ܘܐܝܬܢ ܡܫܢܝܬܐ ܐܪܝܬܐ، ܝܥܢܝ النقل الجوي، ܡܫܢܝܬܐ ܐܪܝܬܐ، ܓܘ ܛܝܣܝܬܐ ܝܥܢܝ. ܘܐܦ ܬܠܐ ܕܡܫܢܐ ܠܡܨܝܬܐ ܟܗܪܒܝܬܐ، ܗܠ ܐܟܐ ܒܡܝܕܥܬܐ، ܗܡ أسلاك ܬܠܐ، ܐܢܝ ܕܡܫܢܐ ܠܡܨܝܬܐ ܟܗܪܒܝܬܐ، ܐܢܝ ܟܠܝܗܝ ܦܝܫܝ ܚܘܬ ܣܘܟܠܐ ܕܡܫܢܝܬܐ. ܝܥܢܝ ܐܢܐ ܝܠܗ ܐܘܪ̈ܚܬܐ ܕܡܫܢܐ ܓܘ ܒܪܢܫܐ ܡܦܪܝܢܘܬܐ ܕܝܗ، منتجات ܕܝܗ ܡܢ ܕܘܟܐ ܠܕܘܟܐ، ܡܢ ܫܘܦܐ ܠܫܘܦܐ. ܕܐܟܝ ܕܐܡܪܢ ܐܢܐ ܐܘܪ̈ܚܬܐ ܝܠܗ، ܐܢ ܕܝܠܗ ܒܪܝܝܐ، ܐܢ ܕܝܠܗ ܡܝܝܐ، ܐܢ ܕܝܠܗ ܐܪܝܐ. ܝܕܥܬܐ ܝܠܗ ܕܐܢܐ ܐܘܪ̈ܚܬܐ ܘܫܒܝܠ̈ܐ ܒܪܐ ܠܗ ܓܘܗ ܚܕ ܛܘܘܪܐ ܪܒܐ ܒܬܪ ܩܘܡܐ ܨܢܥܬܢܝܐ، ܡܕ ܡܥܒܕ ܠܗ ܠܒܨܪܬܐ ܕܢܦܩܬܐ ܕܡܫܢܝܬܐ. ܩܕܡܝܬܐ ܪܒܐ ܐܙܠ ܗܘܐ ܠܡܫܢܝܬܐ ܢܦܩܬܐ، ܐܠܐ ܒܬܪ ܩܘܡܐ ܨܢܥܬܢܝܐ ܕܒܪܐ ܠܗ، ܒܪܐ ܠܗ ܡܛܘܪܢܬܐ ܕܫܒܝܠ̈ܐ ܕܡܫܢܝܬܐ ܐܬܫܐ ܐܬܫܐ، ܐܣܟܝܡܐ ܐܣܟܝܡܐ ܒܪܐ ܠܗ ܓܘܗ ܛܘܘܪܐ، ܡܢ ܗܕܟ ܒܪܐ ܠܗ ܒܨܪܬܐ ܕܢܦܩܬܐ، ܕܚܒܫܝ ܐܓܪܐ ܕܙܘܥܐ ܥܠ ܐܘܪ̈ܚܬܐ، ܝܠܗ ܢܦܩܬܐ ܪܫܝܐ، ܫܒܘܩ ܡܢ ܐܓܪܐ، ܐܝܟ ܐܓܪܐ ܕܡܣܦܩܬܐ، ܘܡܛܥܢܬܐ، ܘܢܛܪܬܐ، ܘܥܪܒܘܬܐ. ܐܢܐ ܟܠܗ ܝܠܗ ܐܓܪ̈ܐ ܐܚܪ̈ܢܐ، ܟܠܗ ܐܣܝܪ̈ܐ ܝܠܗ ܓܘ ܡܫܢܝܬܐ. ܝܥܢܝ ܫܒܘܩ ܡܢ ܐܓܪܐ ܕܙܘܥܐ ܕܐܘܪ̈ܚܬܐ ܕܝܗܒܝ ܠܗ، ܐܠܐ ܢܦܩܬܐ ܐܝܬܢܝ ܐܚܪ̈ܢܐ، ܡܚ ܓܘܪ ܐܓܪܐ ܕܡܣܦܩܬܐ، ܡܣܦܘܩܐ، ܐܝܬ ܡܛܥܢܬܐ، ܐܝܬ ܢܛܪܬܐ، الخزن والحماية، التأمين ܝܥܢܝ، ܥܪܒܘܬܐ. ܐܝܬܢ ܫܘܡܗܐ ܓܘܢܝܐ ܡܓܒܝ ܨܢܥܝܬ̈ܐ ܫܘܦܢܝܗܝ، ܐܝܟܐ ܡܓܒܝ ܠܗܝ؟ ܐܝܟܐ ܕܗܘܝ ܡܦܫܛܝܬ̈ܐ ܕܡܫܢܝܬܐ ܦܪܝܥܐ ܘܐܪܙܢ. ܕܘܟܐ ܕܗܘܝܬ ܐܘܪ̈ܚܬܐ ܕܡܫܢܝܬܐ، ܐܘ ܗܘܝ ܦܫܝܛܐ ܐܘܪ̈ܚܬܐ ܕܡܫܢܝܬܐ ܘܐܪܙܢ، ܗܕܟ ܟܐ ܦܪܝ ܨܢܥܝܬ̈ܐ ܬܡܐ. ܐܝܟ ܕܝܠܗ ܓܘ ܫܘܦܢ̈ܐ ܕܩܢܛܪܘܢ ܡܕܝܢܝ̈ܐ عادة ܗܘܝ مراكز مدن، ܗܘܝ ܩܢܛܪܘܢ ܠܐܘܪ̈ܚܬܐ ܕܡܫܢܝܬܐ ܡܢ ܨܘܒܐ ܡܫܚܠܦܐ، ܐܘ ܐܝܟܐ ܕܗܘܝܐ ܡܨܝܢܬܐ ܪܚܩܬܐ ܡܢ ܦܪܥܬܐ ܕܢܦܩܬܐ ܙܘܕܢ̈ܐ. ܝܥܢܝ ܟܡܐ ܕܡܨܝ ܐܢܐ ܨܢܥܝܬ̈ܐ ܟܐ ܪܚܩܝ ܡܢ ܬܕܦܪܝ ܕܢܦܩܬܐ ܙܘܕܢ̈ܐ. ܦܐ ܗܕܟ ܟܐ ܚܕܪܝ ܠܕܘܟܢ̈ܐ ܕܗܘܝ ܦܫܝܛܘܬܐ ܕܡܫܢܝܬܐ ܓܘܗ ܘܦܪܝܥܐ ܘܐܪܙܢ. ܕܐܟܝ ܕܐܡܪܢ ܡܚ ܩܢܛܪܘܢܐ ܕܡܕܝܢܬܐ ܒܣܒܒ ܗܘܝ ܠܐܟܐ. ܐܢܐ ܢܦܩܬܐ ܕܠܐ ܒܥܝܬ ܦܪܝ ܠܗܝ، ܐܢ ܕܝܠܗ ܥܠ ܗܘܠܐ ܩܕܡܝܐ، ܐܘ ܥܠ ܬܓܪ̈ܬܐ ܡܛܘܪ̈ܣܐ. ܝܥܢܝ ܐܢܐ ܟܠܝܗܝ ܦܪܝ ܓܘܗ ܦܪܥܝܬܐ، ܢܦܩܬܐ ܦܪܝ ܠܗܝ، ܐܕܪܝ ܠܗܝ. ܠܐܗܐ ܟܕ ܠܡܝܢܐ ܝܠܗ ܒܪܒܐ ܡܢ ܥܕܢܐ ܫܘܦܢ̈ܐ، ܠܡܝܢܐ ܫܘܦܢ̈ܐ ܐܢ ܩܝܠܐ ܩܝܡܬܐ ܕܨܢܥܬܐ. الموانئ، ܣܗܡܐ ܪܒܐ ܡܢ ܥܕܢܬܐ ܝܠܗ ܚܕ ܫܘܦܢ̈ܐ ܐܢ ܩܝܠܐ ܩܝܡܬܐ ܕܨܢܥܬܐ. ܬܡܐ، ܡܣܒܒ ܨܢܥܝܬ̈ܐ ܕܬܟܪܝ ܥܠ ܡܥܠܬܝܗܝ ܕܗܘܠܐ ܩܕܡܝܐ، ܐܝܟܐ ܡܣܦܩܝ ܠܗܝ ܬܓܪ̈ܬܐ ܕܝܗܝ؟ ܓܘ ܠܡܝܢܐ. فإذن ܐܝܬ ܨܢܥܝܬ̈ܐ ܟܐ ܬܟܠܐ ܥܠ ܡܥܠܬܐ ܕܗܘܠܐ ܩܕܡܝܐ، ܝܥܢܝ ܥܠ استيراد مواد ܕܝܗ أولية ܡܢ ܒܪܝܐ، ܡܢ ܒܪܝܐ ܬܚܘܒܐ. ܐܝܟ ܕܝܠܗ ܕܐܟܝ ܕܒܬ ܚܙܚ ܠܘܟܘܢ ܠܡܝܢܐ ܕܡܕܢܚܐ ܕܐܘܚܕܢ̈ܐ ܡܚܝܕ̈ܐ، ܐܡܪܝܟܐ، ܡܥܪܒܐ ܕܝܘܪܘܦ ܘܝܦܢ. ܐܢܝ ܠܡܝܢܐ ܕܝܗܝ ܝܠܗ ܚܕ، ܫܩܠܝ ܚܕ ܫܘܦܐ ܐܢܩܝܐ ܓܘܪܐ ܓܘ ܩܝܡܬܐ ܕܨܢܥܬܐ، ܣܒܒ ܡܢ ܬܡܐ ܟܐ ܐܬܝ ܐܢܐ ܚܕܢܬ̈ܐ ܡܥܠܝ ܒܐܘܪܚܐ ܕܐܢܐ ܡܐܢ̈ܐ، ܡܥܠܝ ܗܘܠܐ ܩܕܡܝܐ ܬܐ ܨܢܥܝܬ̈ܐ ܕܝܗܝ. ܐܘܪ̈ܚܬܐ ܕܡܫܝܢܐ ܕܐܦ ܗܝܪܝ ܥܠ ܩܝܡܬܐ ܕܨܢܥܝܬ̈ܐ ܚܕܬ̈ܐ ܒܦܬܚܬܐ ܕܡܥܠܢ̈ܐ. ܝܥܢܝ ܟܘ ܦܬܚܝ ܠܗ ܐܘܪ̈ܚܬܐ ܐܚܪ̈ܢܐ، ܐܠܐ ܠܡܒܘܥܐ ܕܗܘܠܐ ܩܕܡܝܐ، ܐܘ ܠܡܒܘܥܐ ܕܬܘܩܦܐ، ܐܘ ܫܘܩܐ. ܐܢܐ ܐܘܪ̈ܚܬܐ ܦܬܚܐ ܠܗܝ ܕܡܫܢܝܬܐ ܐܝܢܐ ܒܠܠܐ ܡܡܛܐ ܠܗܝ ܡܒܘܥܐ ܕܗܘܠܐ، مصادر المواد الأولية، ܐܘ ܡܒܘܥܐ ܕܬܘܩܦܐ، ܐܘ ܫܘܩܐ. ܩܐ ܛܘܦܣܐ، ܣܘܓܐ ܕܪܘܝܬܐ ܕܨܢܥܝܬ̈ܐ ܓܘ ܣܝܒܝܪܝܐ ܐܣܪܐ ܡܬܚܬܐ ܕܚܛ̈ܐ ܣܟܐ ܕܦܪܙܠܐ. ܕܝܠܗ ܦܢܝܬܐ ܩܪܪܬܐ، ܕܘܟܬܐ ܩܪܪܬܐ، ܦܐ ܪܒܐ ܬܟܠܐ ܠܚܛܐ ܕܣܟܐ ܕܦܪܙܠܐ. ܐܝܐ ܓܘ ܣܝܒܝܪܝܐ. ܠܝܡܬܐ ܪܘܪ̈ܒܐ، ܐܝܬ ܓܪܐ ܓܘܪܐ ܐܝܟ ܐܘܪܚܐ ܡܝܬܝܐ ܓܘ ܩܝܡܬܐ ܕܫܘܦܢ̈ܐ ܨܢܥܬܢܝ̈ܐ ܓܘ ܐܘܚܕܢܐ ܡܚܝܕܐ ܘܟܢܕܐ ܝܠܗ، ܠܬܚܘܒܐ ܕܝܗ ܢܦܠܐ ܠܬܚܘܒܐ ܕܐܘܚܕܢܐ ܡܚܝܕܐ ܘܟܢܕܐ. ܦܐ ܝܡܬܐ ܓܘܪܐ، ܡܢܕܝ ܡܢ البحيرات العظمى، ܐܝܬ ܠܗ ܚܕ ܫܘܦܐ ܐܢܢܩܝܐ ܓܘܪܐ ܓܘ ܩܝܡܬܐ ܕܨܢܥܬܐ ܘܡܫܢܝܬܐ، ܝܥܢܝ ܬܕܒܪܝ ܨܢܥܬܐ ܓܘ ܡܫܢܝܬܐ ܕܗܘܠܐ ܩܕܡܝܐ ما بين ܐܘܚܕܢܘ̈ܬܐ ܡܚܝܕ̈ܐ ܘܟܢܕܐ. ܐܝܬܢ ܥܡܘܠܐ ܐܚܪܢܐ ܕܩܝܡܬܐ ܕܨܢܥܬܐ ܝܠܗ ܐܪܥܐ ܘܡܝܐ. ܗܠܒܬ ܠܐ ܡܨܚ ܡܩܡܚ ܟܘ ܒܢܝܢܐ، ܟܘ مصنع، ܟܘ معمل، ܐܢ ܠܐ ܗܘܝܬ ܚܕ ܫܛܝܚܘܬܐ ܡܢ ܐܪܥܐ. ܦܐ ܟܠ ܨܢܥܬܐ ܣܢܩܐ ܫܛܝܚܘܬܐ ܡܢ ܐܪܥܐ. ܐܢ ܗܘܝܐ ܒܪܙܬܐ، ܝܥܢܝ ܘܫܘܝܬܐ، ܝܥܢܝ ܬܐ ܗܘܝܐ مستوية، ܕܪܣ، ܡܚܕܫܬܐ ܗܘܝܐ، ܬܐ ܕܩܝܡܐ ܠܗ ܫܬܐܣܝܬ̈ܐ ܕمصنع. ܝܥܢܝ ܟܠ مصنع ܘܠܐ ܬܐ ܕܫܩܠ ܚܕ ܫܛܝܚܘܬܐ ܡܢ ܐܪܥܐ، ܬܐ ܗܘܝܐ ܒܪܙܬܐ ܘܫܘܝܬܐ، ܩܕ ܡܩܡ ܐܠܗ ܨܢܥܬܐ، ܫܬܐܣܬܐ ܨܢܥܬܢܝܐ. ܐܝܐ ܚܕ. ܡܢܕܝ ܐܚܪܢܐ، ܣܢܩܐ ܝܠܗ ܫܛܝܚܘܝܬ̈ܐ ܐܚܪ̈ܢܐ، ܐܝܐ ܚܕ ܒܐܡܪܚ ܠܗ، ܐܝܡܢ ܕܐܡܪܚ ܠܗ ܐܝ ܣܢܩܐ ܫܛܝܚܘܬܐ ܡܢ ܐܪܥܐ، ܩܡܐ ܩܕ ܩܝܡܐ ܥܠ ܫܬܐܣܝܬ̈ܐ، ܬܐ ܕܡܩܡ ܒܢܝܢܐ ܕمصنع. ܐܦ ܣܢܩܐ ܠܫܛܝܚܘܝܬ̈ܐ ܐܚܪ̈ܢܐ ܬܡܐ العمليات ܕܡܣܦܩܬܐ ܡܛܥܢܬܐ. ܝܥܢܝ ܬܗܘܝ مساحات، ܫܛܝܚܘܝܬ̈ܐ ܩܕ ܡܣܦܩܝ ܬܦܪܝܬ̈ܐ ܘܡܛܥܢܝ. ܘܐܦ ܟܐ ܬܚܡܢܝ ܚܕ ܫܘܦܐ ܐܚܪܢܐ، ܝܥܢܝ ܚܕ ܡܢܕܝ ܐܚܪܢܐ، ܬܚܡܢܝ ܬܗܘܝ ܫܛܝܚܘܝܬ̈ܐ ܙܘܕܢ̈ܐ ܩܐ ܡܘܡܟܢܘܬܐ ܕܡܪܘܚܬܐ ܒܕܥܬܝܕ. ܒܠܟܐ ܒܕܥܬܝܕ ܡܪܘܚܝ ܠܗ ܐܘ ܒܢܝܢܐ ܐܘ ܫܬܐܣܬܐ ܕمصنع، ܦܐ ܒܥܝܐ ܝܠܗ ܡܣܙܓܪܝ ܬܐ ܡܛܝܒܝ ܚܕ ܕܘܟܬܐ ܐܚܪܬܐ ܦܪܝܫܬܐ، ܒܠܟܐ ܡܪܘܚܝ ܠܗ ܐܘ مصنع ܐܘ معمل. ܚܠܦܐ ܣܢܝܩܘܬܐ ܠܫܛܝܚܘܝܬ̈ܐ ܒܚܠܦܬܐ ܕܨܢܥܝܬ̈ܐ. ܝܥܢܝ ܠܐ ܟܠ مصنع ܒܥܝܐ ܝܠܗ ܡܐ ܚܕܕܐ ܫܛܝܚܘܝܬ̈ܐ ܕܐܪܥܐ. ܚܕܟܡܐ ܨܢܥܝܬ̈ܐ ܒܥܝܐ ܝܠܗ ܫܛܝܚܘܬܐ ܙܥܘܪܬܐ، ܚܕܟܡܐ ܐܚܪ̈ܢܐ ܪܒܐ ܓܘܪܬܐ ܒܥܝܐ ܝܠܗ. ܣܢܩܝ ܨܢܥܝܬ̈ܐ ܩܠܘܠ̈ܐ، الصناعات الخفيفة، ܝܥܢܝ ܒܥܝܐ ܝܠܗ ܫܛܝܚܘܝܬ̈ܐ ܒܨܘܪ̈ܐ. ܐܝܟ ܨܢܥܬܐ ܕܠܒܘܫ̈ܐ ܡܛܝܒ̈ܐ، ملابس جاهزة، ܐܘ ܫܥܬ̈ܐ، ܐܘ ܥܓܝܢ̈ܐ ܘܚܠܝܘܬ̈ܐ، ܝܥܢܝ المعجنات والحلويات. ܐܢܐ ܒܥܝܐ ܝܠܗ ܫܛܝܚܘܬܐ ܬܗܘܝ ܒܨܘܪ̈ܐ. ܐܢܐ ܐܬܝ ܡܚܓܘܒܝܐ ܒܠܟܐ ܒܐܡܪܢ ܡܢ ܨܢܥܝܬ̈ܐ ܕܛܠܒܝ ܫܛܝܚܘܬܐ ܒܨܘܪ̈ܐ، ܐܝܟ ܨܢܥܬܐ ܕ، ܦܐ ܐܢܐ ܐܢܢܩܝܐ ܝܠܗ ܠܒܘܫ̈ܐ ܡܛܝܒ̈ܐ، ܫܥܬ̈ܐ، ܥܓܝܢ̈ܐ ܘܚܠܝܘܬ̈ܐ. ܐܠܐ ܨܢܥܝܬ̈ܐ ܝܩܘܪ̈ܐ، ܣܢܩܝ ܫܛܝܚܘܝܬ̈ܐ ܪܘܝܚ̈ܐ، مساحات واسعة. ܠܐܗܐ ܦܐܫ ܡܓܘܒܝܐ ܫܘܦܐ ܩܪܐ ܠܒܪ ܪܘܚܐ ܕܒܢܝܬܐ ܕܥܡܝܪ̈ܐ ܓܘ ܡܕܝܢܬܐ. ܝܥܢܝ ܗܘܐ عادة ܒܪܝܐ ܕܡܕܝܢܬܐ. ܣܩܠ ܣܒܒ ܫܩܠ ܫܘܦܐ ܓܘܪܐ، ܘܚܕܟܡܐ ܡܢܗ ܐܝܒܗ ܕܐܟܝ ܐܡܪܢ، ܩܡ ܕܐܗܐ ܐܡܪܐ ܠܢ ܐܝܒܗ ܪܝܚܐ، ܘܫܚܬܐ ܕܝ ܦܠܛܝ ܐܝܒܗ ܟܬܡܢܬܐ ܠܐܢܫ̈ܐ ܘܡܚܕܘܪܐ. ܡܢ ܗܕܟ ܒܢܝ ܠܗ ܒܪܝܐ ܕܡܕܝܢܬܐ، ܗܘܐ ܒܪܝܐ ܕܡܕܝܢܬܐ ܫܛܝܚܘܝܬ̈ܐ ܓܘܪ̈ܐ. ܡܢ ܕܐܢܝ ܨܢܥܝܬ̈ܐ ܕܛܠܒܝ ܠܗ ܫܛܝܚܘܝܬ̈ܐ ܓܘܪ̈ܐ ܝܠܗ ܨܢܥܬܐ ܕܛܡܝܡܐ ܘܦܬܪܘܟܝܡܝܐ ܘܘܪܩܐ ܘܛܝܣܝܬ̈ܐ. ܐܢܐ ܒܥܝܐ ܝܠܗ ܐܝܬ ܡܟܝܢܐ ܓܘܪܐ ܓܘܝܗܝ، ܦܐ ܒܥܝܐ ܝܠܗ ܫܛܝܚܘܝܬ̈ܐ ܓܘܪ̈ܐ. ܦܐ ܕܐܢܝ مصنع ܐܝ ܡܩܡܝ ܠܗ ܒܪܝܐ ܕܡܕܝܢܬܐ ܡܢ ܣܒܒ ܓܘܪܐ ܝܠܗ ܫܛܝܚܘܝܬ̈ܐ. ܫܒܘܩ ܡܢ ܕܐܗܐ ܕܐܟܝ ܐܡܪܢ، ܢܬܦܝ ܐܢܝ ܨܢܥܝܬ̈ܐ ܗܘܦܐ ܬܢܢ̈ܐ ܘܗܘܦܐ ܣܪܝܐ ܘܡܝܐ ܡܟܬܡܢ̈ܐ. ܐܙ ܝܥܢܝ ܟܠܝܗܝ ܡܫܚܬܢܝ ܠܗ ܐܢ ܒܢܝܬܐ ܕܗܘܐ ܓܗܐ، ܦܐ ܡܢ ܗܕܟ ܪܚܩܬܐ ܡܢ ܩܢܛܐ ܕܒܩܥܝܬ̈ܐ ܘܝܘܩܕܢ̈ܐ ܦܝܫܝ ܡܓܘܒܝܐ ܫܘܦܢ̈ܐ ܘܠܐ ܓܪܓ ܟܕ ܕܗܘܐ ܒܪܝܐ ܕܡܕܝܢܬܐ. ܠܐ ܡܢܕܝܢ̈ܐ ܕܟܠ ܕܐܡܪܢ. ܡܢܕܝ ܩܕܡܝܐ، ܫܛܝܚܘܬܐ ܓܘܪܬܐ ܣܢܝܩܐ ܐܢܝ ܨܢܥܝܬ̈ܐ ܓܘܪ̈ܐ ܛܠܒܝ ܕܘܟܐ. ܡܢܕܝ ܐܚܪܢܐ ܒܘܫ ܐܢܢܩܝܐ، ܣܒܒ ܢܬܦܝ ܬܢܢ̈ܐ ܘܗܘܦܐ ܣܪܝܐ ܘܡܝܐ ܡܟܬܡܢ̈ܐ. ܡܝܐ ܫܚܬܢ̈ܐ ܗܘܝ، ܡܫܚܬܢܝ ܟܠ ܐܢ ܕܘܟܢ̈ܐ ܘܐܝܬ ܠܗ ܚܕ ܒܐܡܪܚ ܚܕ تأثير ܓܘܪܐ، ܡܥܒܕܢܘܬܐ ܓܘܪܬܐ ܠܚܝܘܬܐ ܕܒܪܢܫܐ. ܡܝܐ، ܐܝܐ بالنسبة ܠܐܪܥܐ. ܦܚܡܘܬܐ، بالنسبة ܠܡܝܐ، ܡܝܐ ܗܡ ܐܝܬ ܠܗ ܐܣܛܘܟܣܐ، ܝܠܗ ܐܣܛܘܟܣܐ ܪܫܝܐ ܓܘ ܟܠܝܗܝ عمليات ܨܢܥܬܢܝ̈ܐ. ܐܦ ܝܠܗ ܝܗܘܠܐ ܟܬܐ ܐܣܝܐ ܓܘ ܪܒܐ ܡܢ ܨܢܥܝ̈ܬܐ. ܝܥܢܝ ܝܠܗ ܚܡܬܐ أساسية ܕܩܝܡܝ ܚܕܟܡܐ ܐܘ ܪܒܐ ܨܢܥܝ̈ܬܐ. ܐܝܟ ܛܘܦܣܐ ܡܢܝܗܝ ܨܢܥܝ̈ܬܐ ܕܦܘܝܓ̈ܐ، ܝܥܢܝ صناعة المرطبات، ܘܗܘܠܐ ܬܘܪܣܝܝܐ، ܘܚܡܘܨ̈ܐ، الحوامض. ܠܐܗܐ ܣܘܓܐ ܕܐܢܝ ܨܢܥܝ̈ܬܐ ܩܝܡܝ ܩܘܪܒܐ ܡܢ ܢܗܪ̈ܐ ܐܘ ܡܥܠܢ̈ܐ ܡܝܝ̈ܐ. ܬܡܐ ܩܕ ܡܦܠ ܣܢܝܩܘܝܬ̈ܐ ܡܢ ܡܝܐ ܕܝܠܗ ܣܢܝܩܐ ܪܒܐ ܠܡܝܐ. ܐܝ ܨܢܥܬܐ ܟܠܗ ܨܢܥܝ̈ܬܐ ܩܝܡܝ ܠܡܝܐ. ܡܢ ܨܢܥܝ̈ܬܐ ܕܡܘܒܕ ܠܝ ܟܘܝܠܐ ܓܘܪܐ ܡܢ ܡܝܐ، ܪܒܐ ܫܩܠܝ ܡܝܐ ܟܘܝܠܐ، ܡܐܟ ܨܢܥܬܐ ܕܦܪܙܠܐ، ܘܪܩܐ ܘܫܝܪܐ ܨܢܥܬܢܝܐ. ܐܝܟ ܛܘܦܣܐ ܟܕ ܚܕ ܛܢܐ ܡܢ ܘܪܩܐ، ܚܕ ܛܢܐ ܡܢ ܘܪܩܐ، ܡܢ ܠܒܐ ܕܩܝܣܐ ܣܢܩ 38000 ܓܠܘܢ̈ܐ ܕܡܝܐ. 38000 ܓܠܘܢ̈ܐ ܕܡܝܐ. ܝܥܢܝ ܚܕ ܓܠܘܢ ܗܘܠܗ ܒܪܝܐ ܩܘܪܒܐ ܕ4 ܠܝܬܪ̈ܐ ܘܦܠܓܐ ܡܢ ܡܝܐ. ܐܝܐ ܓܠܘܢ ܝܠܗ ܒܪܝܛܢܝ، ܝܥܢܝ ܚܕ ܓܠܘܢ ܝܠܗ ܒܚܘܫܒܢܐ ܕ4 ܠܝܬܪ̈ܐ ܘܦܠܓܐ ܩܘܪܒܐܝܬ ܡܢ ܡܝܐ. ܗܕܟ، ܝܥܢܝ ܪܒܐ ܓܘܪܐ، ܪܒܐ ܟܡܝܘܬܐ ܓܘܪܐ ܫܩܠܝ ܡܢ ܡܝܐ. ܫܒܘܩ ܡܢ ܕܐܗܐ ܐܝܬܢ ܬܦܪܝܬܐ ܐܚܪܬܐ، ܬܦܪܝܬܐ ܛܢܐ ܡܢ ܦܪܙܠܐ، ܣܢܩ ܒܘܫ ܪܒܐ، 65000 ܓܠܘܢ̈ܐ ܕܡܝܐ. ܦܪܙܠܐ. ܘܬܦܪܝܬܐ ܕܚܕ ܛܢܐ ܡܢ ܫܝܪܐ ܨܢܥܬܢܝܐ، الحرير الصناعي، ܣܢܩ ܐܝܟ 220000 ܓܠܘܢ̈ܐ ܕܡܝܐ. ܐܝ ܒܘܫ ܪܒܐ، 220000 ܓܠܘܢ̈ܐ ܕܡܝܐ. ܦܟܠ ܚܕܐ ܨܢܥܬܐ ܟܐ ܣܢܩܐ ܟܡܝܘܬܐ ܦܪܝܫܬܐ ܡܢ ܡܝܐ ܡܢ ܕܗܝ ܐܚܪܬܐ. ܡܘܙܓܐ، ܥܡܘܠܐ ܐܚܪܢܐ ܡܢ ܩܝܡܬܐ ܕܨܢܥܬܐ. ܡܘܙܓܐ ܐܝܬ ܡܥܒܕܢܘܬܐ ܓܘܪܬܐ ܥܠ ܡܓܒܝܬܐ ܕܫܘܦܐ ܕܚܕܟܡܐ ܨܢܥܝ̈ܬܐ ܒܕܥܒܪ. ܐܝ ܩܕܡܝܬܐ ܗܘܐ ܒܘܫ ܪܒܐ، ܐܘ ܡܢܕܝ، ܐܘ ܡܘܙܓܐ ܝܥܢܝ، ܐܘ ܡܥܒܕܢܘܬܐ. ܣܒܒ ܟܕ ܠܝܬ ܗܘܐ ܒܪܢܫܐ ܠܝܬ ܗܘܐ ܠܗ ܡܨܥܐ ܕܡܩܠܡܬܐ ܕܐܪ̈ܥܐ ܓܘܝܐ ܘܡܥܡܠܐ. ܝܥܢܝ ܒܐܡܪܐ ܠܝܬ ܗܘܐ وسائل تكييف ܓܘܝܐ ܐܘ ܒܪܝܐ ܕܡܥܡܠ. ܝܥܢܝ ܟܡܐ ܩܘܪ̈ܐ، ܟܡܐ ܡܫܚܢܬܐ. ܡܢ ܡܫܡܗ ܛܘܦܣܐ ܥܠ ܕܐܗܐ ܨܢܥܬܐ ܕܙܩܘܪ̈ܐ ܟܬܢܝ̈ܐ، ܨܢܥܬܐ ܕܙܩܘܪ̈ܐ ܟܬܢܝ̈ܐ، نسيج القطني. ܠܐ ܡܨܝ ܗܘܐ ܡܩܡܝ ܗܘܐ ܠܗ ܡܨܢܥܐ ܐܠܐ ܓܘ ܡܘܙܓܐ ܪܛܝܒܐ. ܕܗܘܐ ܓܘ ܡܘܙܓܐ ܪܛܝܒܐ. ܡܢ ܗܕܟ ܫܡܗ ܠܗ ܦܢܝܬܐ ܕܠܝܢܟܫܐܝܪ ܓܘ ܐܢܓܠܬܪܐ. ܡܢ ܓܘ ܕܐܕܡ، ܣܒܒ ܒܪܝܛܢܝܐ ܕܝܕܥܚ ܝܠܗ ܪܒܐ ܡܘܙܓܐ ܕܝܗ ܪܛܝܒܐ ܗܘܐ. ܐܠܐ ܒܬܪ ܕܐܗܐ ܦܪܣ ܠܗ ܐܗܐ ܨܢܥܬܐ ܓܘ ܦܢܝ̈ܬܐ ܒܪܝܙܐ، ܟܕ ܦܐܫ ܫܦܝܚܐ ܗܘܓܐ ܓܘ ܐܘܢ̈ܐ ܕܡܥܡܠܐ. ܐܕܝܘܡ ܝܘܡܐ ܠܐ ܦܝܫ ܠܗ ܡܘܙܓܐ ܡܐܬܘܪܐ ܒܝܕ ܡܥܒܕܢܘܬܐ ܥܠ ܓܒܝܬܐ ܕܫܘܦܐ ܕܨܢܥܝ̈ܬܐ، ܣܒܒ ܒܪܐ ܠܗ ܡܛܘܪܐ ܓܘ ܨܢܥܝ̈ܬܐ، ܦܗܕܟ ܐܡܪܐ ܡܨܝ ܫܦܚܝ ܗܘܓܐ ܓܘ ܐܘܢ̈ܐ ܕܡܥܡܠܐ. ܒܩܐܡ ܐܝܬ ܐܣܘܪܐ ܒܝܢ ܐܣܝܘܬܐ ܕܡܘܙܓܐ ܘܩܝܡܬܐ ܕܚܕܟܡܐ ܨܢܥܝ̈ܬܐ. ܐܝܟ ܛܘܦܣܐ، ܨܢܥܬܐ ܕܗܝܟܠܐ ܛܝܣܝܬܐ. ܗܝܟܠܐ ܛܝܣܝܬܐ، هيكل الطيارات، هياكل الطائرات. ܣܢܩܝ ܠܐܝܟܢܝܘܬܐ ܫܡܫܝܐ ܘܝܘܡܢ̈ܐ ܕܨܚܘܐ ܝܪ̈ܝܟܐ. ܩܡ ܠܗ ܓܘ ܦܢܝܬܐ ܬܝܡܢܐ ܡܥܪܒܝܐ ܕܐܘܚܕܢ̈ܐ ܡܚܝܕ̈ܐ ܓܪܫܐ ܚܕ ܬܚܘܬܗ، ܐܢ ܕܝܠܗ ܓܘܒܝܐ ܐܘ ܐܢ ܕܝܠܗ ܣܦܝܩܐ. ܩܡ ܠܗ ܨܢܥܬܐ ܕܗܝܟܠܐ ܛܝܣܝܬܐ ܓܘ ܬܝܡܢܐ ܡܥܪܒܝܐ ܕܐܘܚܕܢ̈ܐ ܡܚܝܕ̈ܐ. ܐܠܐ ܩܡ ܠܗ ܨܢܥܬܐ ܕܡܛܘܪ̈ܐ ܛܝܣܝܬܐ، ܨܢܥܬܐ ܕܡܛܘܪ̈ܐ ܛܝܣܝܬܐ ܓܘ محركات طائرات، ܐܝܟܐ ܦܝܫܠܗ؟ ܓܘ ܣܗܡܐ ܓܪܒܝܝܐ ܡܕܢܚܝܐ، ܦܢܝܬܐ ܒܘܫ ܩܪܝܪܐ، ܓܪܒܝܝܐ ܡܕܢܚܝܐ. ܒܪܝܐ ܕܟܠܝ ܚܕܟܡܐ ܥܒܕܝܬ̈ܐ ܨܢܥܬܢܝ̈ܐ ܒܚܕܟܡܐ ܦܢܝܬ̈ܐ ܕܥܪܣܝ ܠܓܠܐ ܩܪܝܪܘܬܐ ܚܝܠܢܐ. ܐܢ ܒܪܐ ܠܗ ܓܘܝܗܝ ܕܪܓܐ ܩܪܝܪܘܬܐ ܪܒܐ ܟܘܦܝ ܗܘܝ، ܗܕܟ ܟܐ ܟܠܝ ܐܢܝ ܥܒܕ̈ܐ ܨܢܥܬܝܬ̈ܐ. ܐܝܟ ܛܘܦܣܐ ܐܝܬܢ ܨܢܥܬܐ ܕܚܦܪܝܘܬܐ ܓܘ ܣܘܝܕ، ܓܘ ܩܛܘܦܣܐ. ܝܥܢܝ ܚܕ ܓܗܐ ܪܒܐ ܦܝܫܐ ܩܪܝܬܐ ܣܒܒ ܝܢܐ ܕܐܟܝ ܕܐܡܝܪܢ ܝܢܐ ܦܠܓܐ ܓܘ ܓܪܒܝܐ ܕܐܘܪܘܦܐ، ܘܕܝܠܗ ܡܢ ܐܬܪ̈ܘܬܐ ܐܣܟܢܕܢܒܝ̈ܐ. ܒܪܝܐ ܕܥܒܕ ܠܝ ܚܕܟܡܐ ܣܛܘܟܣ̈ܐ ܕܡܘܙܓܐ ܥܠ ܡܓܒܝܬܐ ܕܫܘܦܐ ܕܦܘܠܚܢܐ، ܐܝܟܐ ܕܡܬܒܝ ܚܘܫܒܢܐ ܠܨܘܒܐ ܕܦܘܚܐ ܓܘ ܡܓܒܝܬܐ ܕܫܘܦܐ ܕܚܕ ܡܥܡܠܐ. ܨܘܒܐ ܕܦܘܚܐ ܐܝܬܠܗ ܓܪܐ ܓܘ ܡܓܒܝܬܐ ܕܚܕ ܐܕܫܐ ܕܡܥܡܠ. ܐܝܟ ܛܘܦܣܐ، ܐܝܬܢ ܓܘ ܐܬܪܐ ܥܝܪܩ، ܦܝܫܠܗ ܡܓܘܒܝܐ ܫܘܦܐ ܕܡܨܦܝܢܝܬܐ ܕܕܘܪܐ، مصفى ܕܘܪܐ، ܒܣܗܡܐ ܬܝܡܢܝܐ ܡܢ ܒܓܕܕ، ܡܢ ܐܪܫܟܝܬܐ. ܩܡܐ؟ ܡܣܒܒ ܨܘܒܐ ܕܦܘܚܐ ܝܠܗ ܦܪܝܣܐ ܕܝܠܗ ܬܡܐ ܝܠܗ ܨܘܒܐ ܬܝܡܢܝܐ ܡܕܢܚܝܐ. ܨܘܒܐ ܬܝܡܢܝܐ ܡܕܢܚܝܐ، ܡܢ ܗܕܡ ܓܘܒܐ ܠܗ ܐܝ ܫܘܦܐ ܩܕ ܡܪܚܩܝ ܬܢܢ̈ܐ ܘܪܝܚܐ ܣܪܝܐ ܡܢ ܡܕܝܢܬܐ. ܡܢ ܗܕܟ ܟܐ ܡܪܝ ܠܗ ܟܘ ܬܝܡܢܐ ܡܕܢܚܝܐ ܕܒܓܕܕ. ܐܢܐ ܐܝܬܢ ܥܡܘܠܐ ܐܚܪܝܐ ܡܢ ܥܡܘܠ̈ܐ ܕܩܝܡܬܐ ܕܨܢܥܬܐ، ܓܪܐ ܕܚܘܦܛܐ ܫܘܠܛܢܝܐ ܒܝܬܒܬܐ ܕܨܢܥܬܐ. ܥܒܕܐ ܐܘܚܕܢܘܬܐ ܦܪܝܫܐ ܓܘ ܛܟܣܐ ܫܘܬܦܝܐ، في الأنظمة الاشتراكية يعني، ܥܒܪܐ ܟܘ ܡܓܒܝܬܐ ܕܫܘܦܢ̈ܐ ܨܢܥܬܢܝ̈ܐ. ܬܡܐ ܐܗܐ ܠܪܒܐ ܙܘܥܦ̈ܐ. ܡܢܝܗܝ ܐܝܟ ܛܘܦܣܐ ܚܕ، ܩܐ ܓܪܒܐ ܕܦܪܩܐ ܠܒܛܝܠܘܬܐ ܓܘ ܦܢܝܬܐ ܚܨܐ ܕܫܟܝܢ̈ܐ. ܐܝܐ ܚܕ. فإذن ܚܕܟܡܐ ܓܘ ܐܘܚܕܢܘܬܐ، ܚܕܟܡܐ ܐܘܚܕܢܘܬܐ ܕܐܝܬ ܛܟܣܐ ܕܫܘܬܦܝܐ ܓܘܗ، نظام اشتراكي، ܐܘܚܕܢܐ ܐܘ ܫܘܠܛܢܘܬܐ ܐܗܝ ܡܥܒܪܐ ܓܢܗ، ܐܝܬ ܠܗ ܚܕ ܡܥܒܕܢܘܬܐ ܓܘܪܬܐ ܓܘ ܓܒܝܬܐ ܕܫܘܦܢ̈ܐ ܕܨܢܥܬܐ. ܐܝܬ ܪܒܐ ܙܘܥܦ̈ܐ ܓܘܝܗܝ. ܡܢܕܝ ܩܕܡܝܐ، ܒܥܝܐ ܓܪܒܐ ܩܕ ܦܪܩܐ ܠܒܛܝܠܘܬܐ ܓܘ ܚܕܟܡܐ ܦܢܝܬܐ ܕܝܠܗ ܚܨܐ ܫܟܝܢ̈ܐ. ܥܒܘܕܐ ܐܚܪܢܐ ܕܬܪܝ ܝܠܗ ܥܒܘܕܐ ܓܝܣܝܐ، عوامل عسكرية استراتيجية، ܐܝܟ ܡܪܚܩܬܐ ܕܡܨܢܥ̈ܐ ܡܢ ܬܚܘܒܐ، ܐܝܟ ܕܒܪܐ ܠܗ ܓܘ ܐܠܡܢܝܐ ܒܡܬܚܐ ܕܩܪܒܐ. ܟܐ ܡܪܚܩܝ ܠܗ ܡܢ ܚܕܟܡܐ ܦܢܝܬܐ ܡܐܟ ܬܚܘܒܐ. ܡܢܕܝ ܕܬܠܬܐ، ܬܡܐ ܚܕܟܡܐ ܡܥܒܪ ܓܢܗ ܟܡ ܓܒܝܬܐ ܕܡܥܡܠ̈ܐ ܦܢܝܬܐ ܕܨܢܥܬܐ، ܛܘܪܢܬܐ ܕܦܢܝܬܐ ܚܕܬܐ. ܒܥܝܐ ܦܢܝܬܐ ܚܕܬܐ ܪܘܝ، ܟܐ ܡܩܡܝ ܦܢܝܬܐ ܚܕܬܐ، ܦܒܥܝܐ ܕܡܛܘܪܢ ܠܗ ܗܕܟܐ ܕܦܬܚܝ ܡܨܢܥ̈ܐ ܓܘܗ. ܐܝܟ ܕܒܪܐ ܠܗ ܓܘ ܪܘܣܝܐ، ܛܘܪܢܬܐ ܕܦܢܝܬܐ ܕܣܝܒܝܪܝܐ، ܕܝܠܗ ܦܢܝܬܐ ܦܢܝܬܐ ܩܪܬܐ. ܡܢܕܝ ܕܐܪܒܥܐ، ܐܝܡܢ ܕܐܡܪܚ ܢܘܩܙܐ ܕܐܪܒܥܐ، ܐܘ ܬܚܦܬܐ ܡܢ ܪܘܝܬܐ ܕܚܕܟܡܐ ܦܢܝܬܐ ܨܢܥܬܢܝܐ. ܐܝܟܐ ܕܩܛܪܢ ܓܘܗ ܚܘܦܛܐ. ܒܥܝ ܠܐܟܐ ܕܬܚܒܝ، يحددون، ܡܢ ܚܕܟܡܐ، ܡܢ ܪܘܝܬܐ ܕܚܕܟܡܐ ܦܢܝܬܐ ܨܢܥܬܢܝܐ، ܣܒܒ ܣܗܡܐ ܓܘܪܐ ܚܘܦܛܐ ܩܐܡ ܓܘܝܗܝ. ܬܡܐ ܓܪܒܝ ܦܠܓܝ ܚܘܦܛܐ ܨܢܥܬܢܝܐ ܦܢܝܬܐ ܡܫܚܠܦ. ܠܐ ܒܥܝܬܐ ܕܟܠܗ ܚܘܦܛܐ ܨܢܥܬܢܝܐ ܒܪܝ ܓܘ ܚܕ ܫܘܦܐ ܘܒܠܚܘܕ ܫܘܦܢ̈ܐ ܐܚܪ̈ܢܐ ܦܝܫܝ ܡܣܟܢ̈ܐ ܓܘ ܕܐܢܝ ܚܘܦܛܐ. ܡܢ ܗܕܟ ܓܪܒܝ ܕܦܠܓܝ ܐܘ ܚܘܦܛܐ ܨܢܥܬܢܝܐ ܦܢܝܬܐ ܐܚܪܢܐ. ܕܒܪܐ ܠܗ ܓܘ ܥܝܪܩ، ܟܕ ܡܓܪܒܝ ܢܡܘܣܝܬܐ ܡܬܒܬܐ ܕܣܚܐ ܡܢ 17 ܡܨܢܥ̈ܐ ܓܘ ܒܓܕܕ، ܕܝܠܗ ܒܪܝܐ، ܝܥܢܝ ܠܐ ܒܥܝ ܪܒܐ ܐܚܪ̈ܢܐ ܕܡܩܡܝ ܡܨܢܥ̈ܐ ܓܘ ܒܓܕܕ، ܘܒܢܝܬܝܗܝ ܓܘ ܦܢܝܬܐ ܐܚܪܢܐ ܡܢ ܐܬܪܐ، ܓܘ ܦܪܟܝܐ ܐܚܪܢܐ. ܐܝܬ ܢܘܩܙܐ ܕܚܡܫܐ، ܥܒܪܝ ܫܘܬܐܣ̈ܐ ܫܘܠܛܢܝ̈ܐ ܐܝܟ ܟܪܚܝܘܬܐ، البلدية ܩܐ ܛܘܦܣܐ، ܓܘ ܬܚܦܬܐ ܕܦܢܝܬܐ ܡܬܚܒ̈ܐ ܕܚܘܦܛܐ ܨܢܥܬܢܝܐ ܓܘ ܚܕܐ ܡܕܝܢܬܐ ܠܦܘܬ ܚܘܫܒܢ̈ܐ ܡܫܚܠܦ̈ܐ. ܐܝܟ ܐܝܬ ܚܕܟܡܐ ܚܘܫܒܢ̈ܐ ܓܘ ܒܠܗ، ܬܚܫܝܒܝܬ̈ܐ ܒܠܗ، ܡܐܟ ܬܚܦܬܐ ܡܢ ܟܬܡܢܬܐ ܘܪܘܒܐ ܩܐ ܛܘܦܣܐ. ܠܐ ܒܥܝܬܐ ܕܒܪܝ ܟܬܡܢܬܐ، تلوث، ܐܘ ܚܦܨܐ، ܪܘܒܐ ܕܒܪܝ. ܡܢ ܗܕܟ ܟܪܚܝܘܬܐ ܐܗܝ ܡܬܚܒܐ ܚܕܟܡܐ ܫܘܦܢ̈ܐ ܕܒܢܝ ܨܢܥܬܐ ܓܘܗ. ܐܢܐ ܝܗܘܐ ܢܘܩܙ̈ܐ ܐܝܬ ܠܗ ܓܪܐ ܓܘܪܐ ܓܘ ܩܝܡܬܐ ܕܨܢܥܬܐ. ܫܩܠܚ ܚܕܟܡܐ ܩܛܪ̈ܐ ܕܨܢܥܬܐ ܓܘ ܐܘܚܕܢܘܬܐ ܡܪܘܝܢ̈ܐ. ܡܢܕܝ ܩܕܡܝܐ، ܐܘܚܕܢܘܬܐ ܡܪܘܝܢ̈ܐ ܩܒܠܝ ܚܕܟܡܐ ܩܛܪ̈ܐ ܕܠܐ ܗܘܝ ܒܢܝܬܐ ܕܨܢܥܬܐ ܐܘ ܡܩܡܬܐ ܪܡܝܬܐ ܨܢܥܬܢܝܐ. ܝܥܢܝ ܟܠܝ ܓܘ ܦܬܐ ܓܘ ܕܐܢܝ ܐܘܚܕܢܘܬܐ ܠܐ ܡܨܝ ܡܩܡܝ ܐܢܝ ܡܨܢܥ̈ܐ ܐܘ ܩܝܡܬܐ ܕܬܪܡܝܬܐ ܨܢܥܬܢܝܐ. ܡܢ ܕܐܢܝ ܩܛܪ̈ܐ ܒܫܩܠܚ ܩܕܡܝܐ ܒܢܝܢ̈ܐ ܐܣܝ̈ܐ، ܕܝܠܗ بنى ارتكازية. ܡܐܟ ܣܘܟܠܐ ܕܝܗ ܡܐ ܝܠܗ؟ ܚܘܫ ܒܢܝܢ̈ܐ ܐܣܝ̈ܐ، ܐܘܪ̈ܚܬܐ ܕܡܫܢܝܬܐ ܘܡܡܛܝܬܐ، ܫܬܐܣܝܬ̈ܐ ܕܠܡܝܢܐ، منشآت الموانئ، ܒܝܬ ܛܘܣܐ، مطارات، ܫܬܐܣ̈ܐ ܕܬܪܒܝܬܐ ܡܘܠܦܬܐ ܘܚܘܠܡܢܐ، ܘܬܪܡܝܬܐ ܕܡܝܐ ܘكهرباء، ܘܡܫܟܢ̈ܐ، ܘܩܢܛܪܘܢܐ ܕܒܘܨܝ̈ܐ، مراكز الأبحاث العلمية ܕܝܘܠܦܢܝܐ، ܘܫܪܟܐ ܡܢ ܫܬܐܣ̈ܐ. ܬܡܐ ܐܢܐ، ܣܒܒ ܐܢܐ ܡܩܪܒܐ ܬܫܡܫܝܬ̈ܐ ܐܢܢܩܝ̈ܐ ܠܥܡܠܝܬܐ ܕܒܢܝܢܐ ܐܩܢܘܡܝܐ. ܩܕ ܩܐܡ ܒܢܝܢܐ ܐܩܢܘܡܝܐ ܛܒܐ ܓܘ ܐܘܚܕܢܐ، ܘܠܐ ܕܗܘܐ ܐܝܬ ܓܘܗ ܐܢܐ ܫܬܐܣ̈ܐ ܪܒܐ، ܝܥܢܝ، ܬܘܝ ܡܛܘܪ̈ܐ. ܐܢܐ ܫܬܐܣ̈ܐ ܗܘܝ ܐܝܬ ܓܘܗ ܬܘܝ ܡܛܘܪ̈ܐ. ܐܢ ܓܫܩܢ ܥܡܠܝܬܐ ܬܪܨܐ ܝܠܗ ܬܢܝܬܐ ܕܒܢܝܐ ܕܐܩܢܘܡܝܐ ܐܬܪܢܝܐ. ܥܡܠܝܬܐ ܕܬܪܨܬܐ، التصنيع، ܝܠܗ ܬܢܝܬܐ ܕܒܢܝܐ ܕܩܢܘܡܐ ܐܬܪܢܝܐ، عملية إعادة بناء الاقتصاد القومي، يعني الوطني، الاقتصاد الوطني. ܬܪܨܬܐ ܕܒܢܝ̈ܢܣܢܐ ܛܘܪܢܬܝܗܝ ܝܠܗ ܡܢ ܐܢܢܩܝ̈ܐ ܡܚܘܝܢܘܝܬ̈ܐ ܒܐܗܐ ܥܡܠܝܬܐ. ܝܠܗ ܡܢ مؤشرات، ܬܚܘܝܬ̈ܐ ܐܢܢܩܝ̈ܐ ܓܘ ܕܐܝܐ ܥܡܠܝܬܐ. ܐܝܟ ܕܐܡܝܪܢ ܠܐ ܩܝܡܐ ܨܢܥܬܐ ܐܢ ܠܐ ܗܘܐ ܐܢܐ ܕܝܡܝ ܠܒܘܢܐ ارتكازية ܓܘܗ ܠܐܟܐ. ܐܘܚܕܢܘ̈ܬܐ ܢܛܘܪ̈ܐ ܨܢܥܬܢܝ̈ܐ ܘܩܢܛܪܘܢ̈ܐ ܡܕܝܢܝ̈ܐ ܓܘܪ̈ܐ ܓܘܝܗܝ ܫܡܗܝ ܓܘ ܛܘܪܐ ܕܒܢܝܢ̈ܐ ܐܣܝ̈ܐ ܓܘܝܗܝ. ܐܢ ܝܣܦܚ ܓܘ ܕܐܢܝ ܐܘܚܕܢܘ̈ܬܐ ܢܛܘܪ̈ܐ ܐܘ ܐܘܚܕܢܘ̈ܬܐ ܨܢܥܬܢܝ̈ܐ ܪܫܡܠܝ̈ܐ، ܒܚܙܚ ܝܠܗ ܐܢܝ ܕܐܝܬ ܓܘܗ ܩܢܛܪܘܢ̈ܐ ܡܕܝܢܝ̈ܐ ܓܘܪ̈ܐ، ܦܝܫܝ ܡܚܘܫܒܢܐ ܡܢ ܚܫܝܒܐ ܡܢ ܐܬܪ̈ܘܬܐ ܕܝܠܗܝ ܡܪ ܛܘܪܐ ܕܒܢܝܢ̈ܐ ܐܣܝ̈ܐ ܓܘܝܗܝ. ܝܥܢܝ، ܘܠܐ ܢܛܘܪܐ ܪܒܐ ܠܒܢܝܐ ارتكازية ܓܘܝܗܝ. ܕܐܟܝ ܡܛܘܪܐ ܐܢܐ؟ ܐܬܐ ܠܗ ܛܘܪܐ ܡܫܩܠܐ ܬܫܥܝܬܢܝ̈ܐ ܕܩܛܝܥܝ ܠܗܝ ܐܢܐ ܐܡܘܬ̈ܐ. ܝܥܢܝ ܫܩܠ ܠܗ ܡܢ ܥܕܢܐ ܪܒܐ ܗܠ ܓܕ ܡܩܡ ܠܗܝ ܐܢܐ ܫܘܬܐܣ̈ܐ ܩܢܘܡܝ̈ܐ، ܨܢܥܬܢܝ̈ܐ. ܐܠܐ ܐܬܪ̈ܘܬܐ ܡܬܪܘܝܢ̈ܐ. ܐܬܪ̈ܘܬܐ ܡܬܪܘܝܢ̈ܐ، ܟܕ ܒܣܬܪܝܘܬܐ ܕܒܢܝܢ̈ܐ، ܝܥܢܝ ܕܝܠܗ ܒܐܡܪܐ ܐܟܐ، تخلف البنى، ܝܠܗ ܕܝܠܝܬܐ ܡܫܡܗܬܐ ܒܝܗ. ܓܪܫܐ ܚܕ ܚܘܬܗ. ܒܣܬܪܝܘܬܐ ܕܒܢܝܢ̈ܐ ܝܠܗ تخلف البنى الارتكازي، ܝܥܢܝ ܓܘܗ، ܝܠܗ ܐܣܐ ܕܝܠܝܬܐ ܡܫܡܗܬܐ ܒܝܗ. ܡܢ ܗܕܟ ܠܐܗܐ ܒܢܝܢܐ ܐܣܝܐ ܓܘܝܗܝ ܠܐ ܝܗܘܐ ܡܨܝܢܐ ܥܠ ܥܒܕܬܐ ܕܘܠܝܬܐ ܓܘ ܬܫܡܫܬܐ ܘܒܢܝܬܐ ܕܩܢܘܡܝܐ ܐܬܪܢܝܐ. ܠܐ ܡܨܐ ܠܗ ܬܕ ܡܩܝܡܝ ܬܫܡܫܬܐ ܬܕ ܗܘܝ ܩܢܘܡܝܐ ܐܬܪܢܝܐ ܚܝܠܢܐ، ܡܣܒܒ ܠܝܬܝ، ܕܐܟܝ ܕܐܡܝܪܢ ܒܢܝܢ̈ܐ ܐܣܝ̈ܐ ܐܢܢܩܝ̈ܐ ܩܕ ܡܩܡܬܐ ܕܨܢܥܬܐ. ܝܗܘܐ ܐܬܪ̈ܘܬܐ ܡܬܪܘܝܢ̈ܐ ܐܘ ܒܣܪܢܝ̈ܐ. ܝܗܘܐ ܚܕ ܡܢ ܥܠܬ̈ܐ ܕܡܙܝܕܝ ܡܢ ܚܪܝܦܘܬܐ ܕܩܛܪ̈ܐ ܕܩܒܠܝ ܠܗ ܐܢܐ ܐܬܪ̈ܘܬܐ ܓܘ ܥܡܠܝܬܐ ܕܒܢܝܬܐ ܘܒܢܝܬܐ ܕܗܝܟܠ ܕܝܗ ܩܢܘܡܝܐ. ܝܥܢܝ ܝܗܘܐ ܚܕ ܡܢ ܕܐܢܝ ܥܠܬ̈ܐ ܕܠܐ ܡܨܝܐ ܕܒܢܝ ܩܢܘܡܝܐ ܐܬܪܢܝܐ ܕܝܗ. ܓܘ ܗܢܕ ܩܐ ܛܘܦܣܐ، ܙܝܕ ܡܢܝܢܐ ܕܡܬܘ̈ܬܐ ܥܠ 500,000 ܡܬܘ̈ܬܐ. 500,000 ܡܬܘ̈ܬܐ ܓܘ ܗܢܕ، ܐܝܟ ܛܘܦܣܐ ܕܝܢ. ܘܚܕ ܡܢ ܬܫܥܐ ܡܬܘ̈ܬܐ ܒܠܚܘܕ ܐܝܬ ܓܘܗ ܐܘܪܚܐ ܡܨܝܢܬܐ ܝܠܗ ܡܦܠܚܬܐ ܒܟܠܗ ܫܢܬܐ. ܐܝܟ ܡܫܩܠܢ ܚܕ ܡܢ ܕܐܢܐ ܥܒܘܕ̈ܐ ܐܢܢܩܝ̈ܐ ܠܩܝܡܬܐ ܕܨܢܥܬܐ ܝܠܗ ܐܘܪܚܐ ܕܡܫܢܝܬܐ. ܘܓܘ ܗܢܕ، ܒܐܡܪܐ ܚܕ ܡܢ ܬܫܥܐ ܡܬܘ̈ܬܐ ܒܣ ܒܠܚܘܕ ܐܝܬ ܓܘܗ ܚܕ ܐܘܪܚܐ ܡܨܝܢܬܐ ܝܠܗ ܡܦܠܚܬܐ ܒܟܠܗ ܫܢܬܐ. ܐܢ ܐܚܪܢܐ ܟܠܝܗܝ ܐܘܦܪܐ ܝܠܗ ܝܢ ܠܐ ܝܠܗ ܬܡܙ ܠܐ ܝܠܗ ܛܒܐ ܩܐ ܡܫܢܝܬܐ. ܚܕܟܡܐ ܐܘܚܕܢܘ̈ܬܐ ܐܦܪܝܩܝ̈ܐ ܘܐܡܪܝܟܐ ܠܬܝܢܝܬܐ، ܥܡܠܝܬܐ ܕܫܕܪܬܐ ܕܕܗܘܠܐ ܬܘܪܣܝܐ ܠܦܢܝܬܐ ܕܥܪܣܝ ܠܓܘܢܚܐ ܒܚܕܟܡܐ ܫܢ̈ܐ ܝܠܗ ܩܛܪܢܬܐ ܘܡܪܐ ܢܦܩܬܐ. ܚܕܟܡܐ ܐܬܪ̈ܘܬܐ ܐܚܪ̈ܢܐ، ܒܘܫ ܣܒܒ ܐܢܐ ܕܐܟܝ ܐܡܪ ܡܬܪܘܝܢ̈ܐ ܕܝܠܗ ܓܘ ܐܦܪܝܩܝܐ، ܓܘ ܐܡܪܝܟܐ ܠܬܝܢܝܬܐ، ܐܢܐ، ܐܝܡܢ ܕܒܪܝ ܚܕ ܓܘܢܚܐ ܓܘܗ، ܝܥܢܝ، ܕܒܪܝ ܚܕ كارثة ܓܘܗ، ܐܢ ܕܝܠܗ ܪܘܕܢܐ، ܐܢ ܕܝܠܗ ܛܘܦܢܐ، ܐܘ ܓܕܫ̈ܐ ܐܚܪ̈ܢܐ ܕܒܪܝ، ܒܥܝ ܕܡܫܕܪܝ ܗܘܠܐ ܬܘܪܣܝܐ، مواد غذائية، ܠܐܢܐ ܦܢܝܬܐ، ܟܐ ܚܙܝ ܠܗ ܚܕ ܩܛܪܐ ܓܘܪܐ ܡܪܐ ܢܦܩܬܐ. ܬܡܐ ܕܐܟܝ ܐܡܪ ܣܒܒ ܠܝܬܢܝ ܐܘܪܚܬܐ ܕܡܫܢܝܬܐ ܛܒܬܐ. ܝܥܢܝ ܦܝܫܝ ܪܒܐ ܐܓܪ ܡܪܐ ܢܦܩܬܐ ܡܢ ܗܝ ܐܢ ܦܝܫ ܠܗ ܡܫܘܕܪܐ ܡܢ ܒܪܝܐ ܕܐܬܪܐ. ܥܠܬܐ ܕܥܣܩܘܝܬܐ ܕܡܫܢܝܬܐ ܓܘܝܬܐ. ܝܥܢܝ ܡܢ ܒܪܝܐ ܐܢ ܡܫܕܪܝ ܠܗ ܒܘܫ ܐܪܙܢܝ ܢܦܩܝ، ܛܠܐ ܢܦܩܬܐ ܕܝܗ ܒܘܫ ܐܪܙܢܝ ܗܘܝ ܡܢ ܡܐ، ܡܢ ܓܘܝܐ ܡܫܕܪܝ ܠܗ. ܒܥܠܬܐ ܕܒܣܬܪܝܘܬܐ ܕܒܢܝܢ̈ܐ ܐܣܝ̈ܐ ܒܐܘܚܕܢܘ̈ܬܐ ܡܬܪܘܝܢ̈ܐ ܡܘܠܝܨ ܠܗܝ ܐܢܐ ܐܘܚܕܢܘ̈ܬܐ ܠܡܪܡܬܐ ܕܫܘܚܡܠ̈ܐ ܡܬܘܚܒ̈ܐ ܠܬܪܨܬܐ ܕܒܢܝܢ̈ܐ ܐܣܝ̈ܐ ܠܐܟܐ. ܡܢ ܗܕܟ، ܘܠܐ ܝܠܗ ܐܠܗ ܘܠܡܪ ܠܐܟܐ ܥܒܕ ܠܗܝ ܠܡܪܡܬܐ ܕܫܘܚܡܠ̈ܐ ܡܬܘܚܒ̈ܐ، استثمارات، تكاليف، ܢܦܩܬܐ ܓܘܪܐ ܡܘ ܬܬܪܨܬܐ ܕܒܢܝܢ̈ܐ ܐܣܝ̈ܐ ܓܘܝܗܝ. ܐܠܐ ܐܢܐ ܐܘܚܕܢܘ̈ܬܐ ܩܒܠܝ ܡܢ ܒܨܪܬܐ ܟܘܣܢ̈ܐ ܡܠܝܬܐ ܠܐܢܐ ܬܪܡܝܬܐ. ܗܪ ܒܣ ܒܗܝ ܥܕܢܐ ܝܠܗ ܠܝܬ ܡܨܝܢܘܬܐ ܡܠܝܬܐ. ܠܝܬ ܪܫܡܠܐ ܓܘܪܐ، ܐܝ ܚܙܝ ܒܨܪܬܐ ܟܘܣܢܬܐ ܡܠܝܬܐ. ܝܥܢܝ نقص في التمويل ܠܐܢܐ ܬܪܡܝܬܐ. ܐܠܐ ܐܘܚܕܢܘ̈ܬܐ ܢܦܛܝ̈ܐ، ܡܠܟ̈ܐ ܪܫܡܠ̈ܐ ܐܢܢܩܝ̈ܐ ܐܝܟ ܥܝܪܩ ܘܐܝܪܢ ܘܦܢܙܘܝܠܐ. ܝܠܗ ܡܢ ܐܬܪ̈ܘܬܐ، ܐܡܪܚ، ܡܬܪܘܝܢ̈ܐ، دول نامية. ܐܠܐ ܐܝܬܠܗܝ، ܡܣܒܒ ܐܘܚܕܢܘ̈ܬܐ ܢܦܛܝ̈ܐ ܝܠܗܝ، ܦܐ ܠܐ ܟܐ ܪܫܡܐ ܠܗ، ܐܝܬܠܗܝ ܪܫܡܐ ܐܢܢܩܝܐ ܩܕ ܡܩܡܝ ܐܢܝ، ܝܥܢܝ ܐܢܝ ܕܬܪܨܐ ܕܒܢܝܢܐ، ܒܥܝ ܬܪܨܝ ܒܢܝܢܐ ܣܝ ܡܨܝ، ܡܣܒܒ ܐܝܬܠܗܝ ܪܫܡܐ ܠܗ ܕܐܬܝ ܡܢ ܢܦܛܐ. ܙܝܕܐ ܒܥܘܬܐ، ܒܬ ܫܩܠܚ ܠܗ ܒܟܠܐ ܚܕ ܐܚܪܢܐ. ܒܥܘܬܐ ܥܠ ܐܘܚܕܢܘ̈ܬܐ ܡܬܪܘܝܢ̈ܐ، ܙܝܕܐ ܥܠ ܫܒܝܠܐ ܕܡܫܢܝܬܐ ܘܬܪܡܝܬܐ ܕܡܝܐ ܘܟܗܪܒܐ ܘܫܘܬܐܣ ܡܠܦܬܐ. ܐܢܐ ܟܠܝܗܝ ܐܘܚܕܢܘ̈ܬܐ ܡܬܪܘܝܢ̈ܐ ܛܠܒܝ ܠܗ ܪܒܐ. ܫܒܝܠܐ ܕܡܫܢܝܬܐ، ܬܪܡܝܬܐ ܕܡܝܐ ܘܟܗܪܒܐ ܘܫܘܬܐܣ ܘܚܘܠܡܢܐ، ܡܘܠܦܢܐ، ܡܠܦܬܐ ܘܚܘܠܡܢܐ. ܬܡܐ، ܡܣܒܒ ܥܠܬܐ ܕܒܣܪܝܘܬܐ ܩܕܝܫܝܬܐ ܕܡܚܝܠܐ ܝܠܗ، ܡܣܒܒ ܐܘ تخلف، ܐܘ ܒܣܪܝܘܬܐ ܝܠܗ ܗܪ موجود ܓܘܗ ومتراكم ܦܝܫܐ ܓܘܗ. ܐܦ ܬܪܡܝܬܐ ܕܪܘܝܬܐ ܨܢܝܥܬܐ ܠܐ ܝܠܗ ܡܨܝܢܬܐ ܫܪܝܪܬܐ ܐܠܐ ܩܡ ܛܪܢܝ ܥܠ ܕܐܗܐ ܒܢܝܢܐ ܕܐܣܬ ܘܨܝܬ ܚܝܘܬܐ ܕܥܕܬ ܦܠܘܚܝܐ. ܠܐ ܗܘܬܝ، ܝܥܢܝ ܠܐ ܩܝܡܐ ܟܘ ܬܪܡܝܬܐ ܕܨܢܥܬܐ ܘܐܡܪ ܠܐܟܐ، ܐܠܐ ܩܡ ܛܪܢܝ ܥܠ ܕܐܗܐ. ܐܢ ܠܐ ܩܝܡܝ ܐܘ ܒܢܝܢܐ ܐܣܝܐ ܠܐ ܡܨܝ ܡܩܡܝ ܟܘ ܨܢܥܬܐ ܠܐܟܐ. ܣܒܒ ܕܝܠܗ ܣܪܛܐ ܟܘ ܚܝܘܬܐ ܕܥܕܬ ܦܠܘܚܝܐ ܫܟܝܢܐ ܒܨܘܪܬܐ ܓܘܢܝܬܐ. ܦܐܫ ܚܫܒܢܐ ܡܢ ܟܠ ܫܬܐܣܝܬ̈ܐ ܨܢܥܬܢܝ̈ܐ. ܥܕܢܐ ܕܠܐ ܥܒܪ ܓܘ ܢܦܩܬܐ ܕܬܪܡܝܬܐ ܓܘ ܐܘܚܕܢܘ̈ܬܐ ܡܛܘܪ̈ܐ، ܐܢܐ ܠܐ ܕܪܝ ܠܗ ܒܠܝܗܝ. ܣܒܒ ܠܐ ܥܒܪ ܓܘ ܢܦܩܬܐ ܕܬܪܡܝܬܐ ܕܝܗ ܠܐܟܐ. ܣܒܒ ܐܝܬܠܗܝ ܐܢܝ، ܩܐ ܛܘܦܣܐ مصنع ܕܣܡܝܕܐ كيميائي ܓܘ ܣܢܕܪܝ ܓܘ ܗܢܕ، ܫܘܪܝܬܐ ܦܪܝܬܐ ܓܘ ܡܢ ܫܢܬܐ ܕ52، ܡܘܢܦܩ ܠܗ ܪܫܡܐ ܠܗ ܓܘܪܐ ܪܒܐ، ܙܝܕ ܥܠ ܪܫܡܐ ܠܗ ܓܒ ܬܪܡܝܬܐ ܕܡܝܢܬܐ، ܐܠܐ ܒܟܠ ܐܘܚܕܢܘ̈ܬܐ ܡܛܘܪܢܬܐ. ܓܘ ܕܗܝ ܦܢܝܬܐ ܐܝܬܠܗܝ مصنع ܕܣܡܝܕܐ. ܗܕܟ، ܝܥܢܝ ܡܟܠܦ ܠܗ ܪܒܐ ܙܘܙ̈ܐ، ܡܘܢܦܩ ܠܗ ܪܫܡܐ ܠܗ ܓܘܪܐ ܩܕ ܪܫܡܐ ܠܗ ܓܘܪܐ ܡܢ ܬܪܡܝܬܐ ܕܡܝܢܬܐ، ܐܢ ܗܘܐ ܒܚܕ ܐܘܚܕܢܐ ܐܚܪܬܐ ܡܩܡܐ ܐܘ مصنع. ܟܕ ܠܐ ܝܠܗ ܦܪܝܫܐ ܨܪܝܦܐ ܥܠ ܬܪܡܝܬܐ ܕܒܢܝܬܐ ܕܐܘܪ̈ܚܬܐ ܘܚܛܘܬܐ ܣܟܬ ܦܪܙܐ ܠمصنع ܒܢܝܢܐ ܕܡܕܝܢܬܐ ܓܡܝܪܬܐ ܠܦܠܚ̈ܐ. ܡܣܒܒ ܐܟܐ، ܝܥܢܝ ܐܢ ܗܘܐ ܗܘܐ ܒܢܝܐ ܡܚܕܘ مصنع ܓܘ ܚܕ ܐܘܚܕܢܐ ܐܚܪܬܐ ܠܐ ܗܘܐ ܙܝܠܐ ܕܚܕ ܢܦܩܬܐ ܠܗ، ܡܣܒܒ ܐܝܬܠܗܝ ܒܢܝܢܐ ܐܣܝܐ ܓܘܗ، ܡܚ ܐܘܪܚܐ ܕܡܫܢܝܬܐ ܘܐܚܪ̈ܢܐ. ܐܘܪܚܐ ܕܡܫܢܝܬܐ ܕܐܟܝ ܐܡܝܪܢ ܕܝܠܗ ܚܛܘܬܐ ܣܟܬ ܦܪܙܠܐ، ܕܝܠܗ ܐܢܢܩܝܐ ܠمصنع ܒܢܝܬܐ ܕܡܕܝܢܬܐ ܓܘܗ ܠܐܟܐ.